መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና፣ ለእግል ዮም ዱሉይ ለህለ አክባር እግል ልትቀደም ቱ። ናይ ዮም ለአክባር ለቀድም እግልኩም አሚነ ሀይሌ። ከሰልፍ ለዐባይ አርእሱ። መሕበር ጎማት ዓፍየት ዮም እት አስመረ ትከሰተ። አካል ሐርስ ከታይብ አንፋር ቅዋት ድፋዕ ልትበተክ ሀላ። እት እስብዳልየት ከረን ዐመልያት ዕንታት ክምሰል ገብአት ተሐበረ። ምን ሩስያ እስክ ቻይና ልትበነ ለጸንሐ መሽሩዕ ጋዝ ሹቅል አንበተ። ቱርክያ፣ ሶርያ ክቡድ ስላሕ ክምሰል ለክፈት ሸርሐ። እት ሚነት ሰማዋ ለትረአ ሕማም ኒፎ እግል ራቀቦት ጅህድ ገብእ ክም ሀለ ተሐበረ። ምነ አርእስ አክባር፣ አክባር እብ ርሒቡ። እት ናይ ሐምስ ሰነት ስትራቴጅያይ ስታት ጠወሮት መጃል ዓፍየት ወጠንያይ ትልም ፈዓልየት ደማን ዓፍየት እቱ ለረከዘ መሕበር ጎማት ዮም 3 ዲሰምበር እት አስመረ ትከሰተ። ወዚረት ዓፍየት አሚና ኑር ሕሴን እተ አስመዐተ ከሊመት፣ ሩእየት ወጠንያይ ስያሰት ዓፍየት ኤረትርያ፣ ዓፍየት ሸዐብ ለለአደምን ክዳማት ዓፍየት ባቅዕ ወሰዖት ወአከዶት ክምሰልቱ ዲብ ሸሬሕ፣ እለ ርእዮት እለ እግል ትትአከድ ናይ ሐምስ ሰነት ስትራቴጅያይ ስታት እት ብዙሕ መጃላት ፍገሪት ክምሰል ዐለት እሉ ሐበረት። እተ መሕበር ጎማት ጽበጥ ጭመም አውለውያት ናይለ ሐምስ ሰነት ስትራቴጅያይ ስታት እት መጃል ዓፍየት ቀደመ ወንቃሽ ገብአ ዲቡ። እት ውዛረት ዓፍየት ሙዲር ዓፍየት ሸዐብ ዶክተር ዐንደብርሃን ተስፋጽዮን ህዬ፣ ደረጀት ወአውለውያት ዓፍየት ሸዐብ እት ኤረትርያ እብ ዓመት፣ ቴለል ለለዐዴ ወኢለዐዴ ሕማም፣ ክምሰልሁመ ሕማም ጥጋዕ እግል ራቀቦት ለገብአ ካድም ወሄራሩ እት ዐዋዲ ዴራይ ለሰጀለ ዐውቴታት ወለሀለ መታክል እበ ከስስ ተቅሪር ዋሰዕ ቀደመ። ዶክተር ዐንደብርሃን እት ተቅሪሩ፣ ምን ሰነት 2012 እንደ አንበተ፣ እት ሰማንያ መዳርስ እብትዳእየት እግል ዝያድ 9000 አጀኒት ወእግሩዝ መርመራታት ልብ ክምሰል ትሰርገለ፣ ዐዋዲ ዴራይ እግል ልትከረዕ እበ ገብአ ተውዕያት፣ እት ምዴርያት አስማጥ ወሀበሮ ለልትረከበ 70 ዐዶታት ምን ክሽቦ አዋልድ አንሳት ሑር ክምሰል ገብአያ ክምሰል ሸርሐ ሐበረ። እት መክሰቲ ናይለ መናሰበት፣ ወካይል ዩኒሴፍ፣ እድንያይት ሙነዘመት ዓፍየት ወዕሹር ሸዐብ ሙነዘመት ምጅልስ ቅራን እተ አስመዐው ከሊመት፣ ኤሪትርያ እት ለትፈናተ መጃላት ዓፍየት ለሰጀለቱ ዐውቴታት ወአስክ እለ ተአተላልዩ ለህሌት ጅህድ ሐመደው። ለመሕበር ጎማት አስክ 5 ዲሰምበር እግል ለአተላሌ ቱ። እት ሐድ 4000 ሄክታር መሽሩዕ ሐርስ ከታይ ለተዐመረ አካል እብ አንፋር ቅዋት ድፋዕ ልትበተክ ክምሰል ሀለ ትሸርሐ። መመቅርሓይ ናይለ ሐርስ ሻብ ሐበን ተስፋ ዮሃንስ እግል ኤሪና እተ ሀበየ ሐብሬ፣ ዮም ዓመት እት ከታይ ዝያድ 3500 ሄክታር ማሼላ ወብልቱግ፣ ክምሰልሁመ ዝያድ 300 ሄክታር ስምስም ክምሰል ዘርአ ሐበረ። ለእተ ኬዋ ፍሩራም ለህለው አንፋር ቅዋት ድፋዕ እተ ሀበው ረአይ፣ ለአካል አስክ ለእቴ ለእሉ እንቡታም ህለው ወራት እብ መሰባል እት ሀደፉ ክም ለባጽሕዉ ሸርሐው። መመቅርሓ ሽቅለ ሐርስ ከታይ ሻብ ሐበን ተስፋ ዮሃንስ እት ደንጎበ፣ እግል ዶር ናይላ እብ ለትፈናተ መጃላት ሐርስ ምን ኩልያት ለአደሐረው ሰብ ምህነት ክምሰልሁመ ተረት ሸዐብ ወአንፋር ቅዋት ድፋዕ ሐመደ። እሊ ክእነ እት ሀለ፣ እት ገርሰት ለተዐመረ ዝያድ 1500 ሄክታር አካል እብ ሕድ ለሸብህ ኬዋ ልትበተክ ክምሰል ሀለ ወኪል ኤሪና አፍሀመ። እትለ ሰነት እለ፣ እት እስብዳልየት መዲነት ከረን፣ ምን ክሉ አቃሊም ዐንሰበ፣ በህለት አቅሊም ዐንሰበ ወእግሉ ለለትጋነዶ ድዋራት ቅብለታይ በሐር ቀያሕ ወጋሽ ባርከ ለመጽአው ሐድ 1000 ሙዋጥኒን ዐመልያት ዕንታት ክምሰል ገብአ ተሐበረ። እተ እስብዳልየት መስኡል ቅስም ዕንታት አሰይድ ካሕሳይ ስዩም እግል ኤሪና እተ ሀበየ ሐብሬ፣ እምበለ ትሉሉይ እብ ትሉሉይ ገብእ መታብዐት ሕማም ዕንታት ዝያድ 700 ሙዋጥን ናይ ቆርሓት ዐመልያት ገብእ እሎም እት ሀለ፣ ዝያድ 230 ህዬ ከፊፍ ዐመልያት ክምሰል ገአ እሎም ሸርሐ። ምስል ዕምር ለልትርኤ ክም ቅርሓት እት አጀኒት ፍድይት ኢዊድየት፣ ክምሰልሁመ ኢሀለዮት ነዳፈት ድዋር ምን አግደ አስባብ ሕማም ዕንታት ክምሰልቱ አሰይድ ካሕሳይ እብ ተውሳክ አትአመረ። ለቅስም እትሊ ወክድ እሊ መቅደረት አዳሙ ወአላቱ እት ሸበህ ሓለት ክምሰል ሀላ ማ ክምሰል ልትረከብ ዲብ ሸሬሕ፣ ታምም ክዳማት ሕክምና ዕንታት እት ለህይብ እታ ደረጀት ልትዐደ ክምሰል ሀላ ወደሐ። እት እስብዳልየት ከረን መስኡል ቅስም ዕንታት አሰይድ ካሕሳይ ስዩም ደንጎባ፣ ሕማም ዕንታት እተ ልትረአ እቱ ወክድ እብ ሸፋግ እት መራክዝ ዓፍየት ጊሰት ምህም ክምሰልቱ ሐበረ። ፍገሪት ደረሰ እት እምትሓን ሳምናይ ፍስል እብ ዝያድ 3 ምን ምእት ዐቦት ክምሰል ሰጀለት፣ እት ሰነት 2018 ወ19 ለሰጀለት ፍገሪት እግል ጌማም እተ ዮም 2 ዲሰምበር እት ባጽዕ እተ ገብአ ህድግ ትሸርሐ። እተ መስኡሊን ተዕሊም እት ምዴርየት ፎሮ፣ ግንዳዕ፣ ሽዕብ፣ ገልዐሎ፣ ደህላክ ወባጽዕ ለሐድረው እቱ ጌማም፣ መስኡል ፈርዕ ውዛረት ተዕሊም ኡስታዝ ረሽድ መሐመድ ዑስማን እተ አስመዐ ከሊመት፣ በቃዐት ደረሰ እግል ትትወቀል እምበለ ደረሰ እብ ብሕታ ለወድዉ ጅህድ፣ ዛይደት ሰዳየት ሙደርሲን ወሙድሪን ክምሰልሁመ አትናያት ዋልዴን እግል ልትሓበር እቱ አትፋቀደ። እተ ጌማም መዳርስ ብዙሕ እት እምትሓናት አፍሱል፣ 100 ምን 100 ደረሰን ምንመ አንጅሐየ፣ ለፍገሪት እተ እብ ደረጀት ወጠን ለገብእ እምትሓናት ልድሀር ሰበት ሀለ፣ ለመዳርስ ለአስባብ እንደ ፈረገየ ሕሉል እግል ልትባሰረ እግሉ ፋነ። እት ውዛረት ተዕሊም ሙዲር ዓም ተዕሊም አሰይድ ሙሰ ሕሴን ናይብ እተ አስመዐ ከሊመት፣ እተ ሐልፈ ሰኖታት ክዳማት ተዕሊም እግል ወሰዖት ለገብአ ፊራሮ ወፍገሪቱ ሐቆለ ወደሐ፣ ለልትረአ መጋድዕ እብ ሐቴ ኢነት ሕሉል እግል ልርከብ ሰበት ኢቀድር፣ ኦሮትከ ክምሰል አውለውያቱ ልትከደም እሉ ክምሰል ሀላ አከደ። እት ምዴርየት አቁርደት እዳረት ደዋይሕ ካርሸምላ፣ እንድራየብ፣ ደረት፣ ወለት አብርቅ ወጉስጢ 20 የታይም አጀኒት ለራዕያ ሰቡዕ ዓይላት ግድዓት እብ ነዋይ ሰዳየት ገብአት እግለን። ለዓይላት እግል ክል ምነን 12 ረዓስ ምን ዐጣል ክምሰል ተሀያባ ለሸርሐ ወኪል መክተብ ውዛረት ዐመል ወደማነት እጅትማዕየት እተ ምዴርየት አሰይድ የማነ ክፍሉ፣ ለበርናመጅ አተላላይ ናይለ ግድዓም እብ ዓመት ዓይላት ሹሀዳ ወሬፍዓት የታይም እብ ፍንቱይ እግል አትሓደሮት ለገብእ በርናምጅ ክምሰልቱ ሸርሐ። ሰዳየት ለገትለን ዓይላት ህዬ እብ ተረተን እበ ገብአት እግለን ሰዳየት እንደ ትነፈዐያ መናበረተን እግል ለአስንያ ክምሰል ልትጻገማ አከደያ። ፈረዕ ውዛረት ሐርስ አቅሊም ዐንሰበ እግል 50 መትወክለት ሐረስቶት ምዴርየት ዔላ በርዕድ እተ ለትሓየሰ ጽብጠት ወከዘኖት አካል ቀደም ወግረ አከቦት እተይ ለረከዘ ተእሂል ሀባ። ሀደፍ ናይ እሊ እብ ሰብ መቅደረት ለተሄበ ተእሂል፣ እግለ ጸንሐ እብ ለመድ ለገብአ ማ ለገብእ ከዘኖት አካል እብ ገበይ ድራሰት እንደ ትሰዳ ለሔሰ ፍገሪት እግል ትትረከብ ቱ። ናይ ዶሉ መስኡለት ፈርዕ ሐርስ ወትርበት አቅሊም ዐንሰበ አሰይደ ክብረ ገብረ መስቀል እተ አስመዐቱ ሸሬሕ፣ እሊ እብ ሕድድት ዕልብ እንቡት ለህለ ተእሂል፣ ዲብ መንበጽ እብ ፋይሕ እግል ልትከደም እቱ ክምሰልቱ እንደ ሐበረት፣ ሕማማት ባእ ወባልዒን እብ ቀማማይ ደዋ እግል ዳፍዖት ለገብእ አግቡይ ለለመጽኦ መሻክል ሰበት በዜሕ፣ ሐረስቶት እበ ትትቀደሮም እግል ልትደገጎ አትፋቀደት። ሐረስቶት እተ ለእሉ ሀበው ረአይ፣ እት ክድመት አክቦት ወከዘኖት አዝረአት ልተብዑ ለጸንሐው አግቡይ መሻክል ክምሰል ዐለ እቱ ክምሰል ፈህመው እንደ ሐበረው፣ ሕል ለሸብህ እት ድራሰት ለተንከበት ተእሂል እብ ለፈይሐት ገበይ እግል ልትሀየቦም ጠለቦም ቀደመው። እት ምዴርየት ዔላ በርዕድ መስኡል ፈርዕ አልምዖት ዘርእ ሻብ ፍጹም ወልደዝጊ እብ ጀህቱ፣ እብ ሰበብ ኢሀለዮት ድራሰት እት አግቡይ ከዘኖት ማበደል ዐለ፣ እተይ 25 ምን ምእት ክምሰል በጽሐ እንደ ሸርሐ፣ ለተሄበ ተእሂል እግል እሊ እት አትሓየሶት ክምሰል ሰዴ አፍሀመ። መስኡል ምዴርየት ዔላ በርዕድ አሰይድ መሐመድ ሓምድ ዐሽከራይ እብ ጀህቱ፣ እት ሐረስቶት አምር ወፈሀም እግል ልዕቤ ለልትሀየብ ተእሂል እግል ለአተላሌ አትፋቀደ። ሓይሳም ሙተቅብለትነ ለእሉ ቀደምነ እግልኩም አክባር ቀበት ዐድ ቱ ለዐለ። አዜ ለእቱ ንትዐዴ አክባር ካርጅ ቱ። ምን አራዲ ሩስያ እንደ ትበገሰ፣ እስክ እንክር ቅብለታይ ክፋል ቻይና፣ ጠቢዓይ ቃዝ እግል ወዘዖት ልትበነ ለጸንሐ መሽሩዕ ማሌ 2 ዲሰምበር ሽቁለ አንበተ። እሊ መሽሩዕ እግል ቻይና እት ሰነት 2020 ዝያድ 5 ቢልዮን ሜትር ኩብ፣ ወምን ሰነት 2024 ወሐር ህዬ እት ክል ሰነት እብ ወግም 38 ቢልዮን ሜትር ኩብ ጠቢዓይ ጋዝ እግል ልወዝዕ መስኢት ገብእ ቱ። እብለ ህዬ፣ እግል ሲን ምስለ ለትወቀለ ቅያስ ጠቢዓይ ጋዝ ለለአትየ ዐዶታት ዐለም እግል ለትመጣውረ ክምሰል ቀድር ህዬ ወግም ህለ። እምበል እሊ፣ ተማመት ናይ እሊ ዐቢ መሽሩዕ፣ ዲብ ቻይና ዐደድ መትነፍዖት ነዲፍ ከህረበት እግል ልዕቤ ክምሰልቱ ልትሸረሕ። ቻይና ወሩስያ እግለ ናይ 400 ቢልዮን ዶላር መሽሩዕ እግል ብንየት፣ እት ሰነት 2014 እትፋግየት ክምሰል ወደያ ተቃሪር ለሐብር። ለእትፋግየት እት ፍንጌ ሩስያ ወውላየት ኤስያ እብ ዓመት፣ እት ፍንጌ ሩስያ ወቻይና ህዬ እብ ፍንቲት፣ እብ ክል መጃል ዕላቀተን ዲብ አተረዶት ለቡቱ ዶር ውቅል ክምሰልተ ናይ ቅሩብ ምተቅብለት ለሐብሮ። ቱርክያ እት እንክር ቅብለታይ ሱርያ ናይ ክቡድ ስላሕ ህጁም ክምሰል ወዴት ምነ ድዋር ለትነሸረ ከበር ወደሐ። እበ ማሌ 2 ዲሰምበር ለገብአ ህጁም ለበዝሖ ሰብ ሰላም ላቶም አንፋር ምን ልውሕደ 11 ነፈር ቀተለው ወዝያድ 20 ህዬ ክምሰል ተሓከለው ለሐብር እብ ተውሳክ ለአፍህም። ቱርክያ እብሊ ለከስስ ለአፍገረቱ ሸርሕ ምንመ ኢሀላ፣ እት ረአስ እተ ድዋራት ለልትሐረኮ ሚሊሽያታ ሶርየ ህጁም ክምሰል ወዴ ዲብ ተሐዝር ጻንሐት ተ። እት ሸህር ኦክቶበር እት ረስሚ በህለት እት ረአስ ሚሊሽያታት ለክፍ ዐስከሪ ለወዴት ቱርክያ፣ እትለ ወቅት እለ ምስል ሩስያ እንደ ገብአት ለድዋር እት ሐንተ መራቀበት ዋይደቱ ክምሰል ህሌት ዔማታት ሸርሖ። ክልኢተን ለድወል መስኩበት ቅብለታይ እንክር ሶርያ እግል አድመኖት ከድመ ክምሰል ህለያ ሸርሐ ምንመ ህለየ፣ ሀለዮተን ለልትቃወም እብ መደጋግ ህጁም ጀረ ሰበት ህለ፣ ሓለት ናይለ ባካት እት ለእኬ መጽእ ሰበት ህሌት፣ ምን ቅሩብ ለጋንሖም ምተቅብለት ሸአሽሮ። ላወሾት እዴ ናይ በረ ዐዶታት ኦሮ ምነ እግዳ ሰበብ ናይላ 8 ሰነት ዋዲ ለህላ ነዓር ሶርያ ክምሰልቱ ዲብ ልትሸረሕ ጻንሕ ቱ። እት ምሒጥ ሰላም ለትትረከብ ሚነት ሳማዋ ለትረአ ሕማም ኒፎ እግል ራቀቦት፣ ሕኩመት ናይለ ዐድ መዳርስ እግል ልትደባእ ቀራር እንደ ሓለፈ፣ ምን ወአስክ ለዐድ ዲበ ገብእ ሐረካት ትሩድ ወመራቀበት ክምሰል ገብእ ዋዲ ህለ። ለምስዳር እት ረአስለ እት ቃኑን ናይ ደሪስ ወአድረሶት ለለመጽኡ መሻክል፣ እተ አግደ ዔማት እቅትሳድ ናይለ ዐድ ላቱ ክዳማት ሲያሐትመ እት ከሳር እግል ኢልካሬ ሄኒ ልትፋረህ ህለ። ሕኩመት ሳማዋ እበ እት መደት ሐጫር ወክድ እት ፋይሕ ክፋል ናይለ ዐድ ለትመደደ ሕማም ኒፎ ዝያድ 50 ነፈር ሐቆ ለመተው፣ እለ ምስዳር እግል ትንሳእ ቅስብት ህሌት። እብ አሳስ ሸርሕ ውዛረት ዓፍየት፣ እተ ሐልፋ ክልኤ ሳምን ሌጠ፣ 84 ምን ተሐት 4 ሰነት ለዐማሮም አጀኒት ለልትረከቦ ዲቦም፣ 53 ነፈር እብ ኒፎ ዲብ መይቶ፣ ምን 200,000 መዋጥኒን ህዬ፣ 3700 እበ ሕማም ጽቡጣም ክምሰል ህለው እሙር ህላ። ሕማም ኒፎ እብ ደረጀት ዐለም እተ እብ ቴክኖሎጂ ጥውራት ላተን ዐዶታት ጀርመን ወአምሪካመ እንደ ዜዳ ልትርኤ ክም ሀላ ሸርሕ ልጅነት ዓፍየት ዐለም፣ WHO፣ ዋዴሕ። አግዳ ሰበብ ናይ እለ ህዬ፣ ድህር ፈሀም እተ ክምሰልሁመ ድህር መቅደረት ወኢባቅዓት እት መጃል ዓፍየት ክምሰልቱ ለጅነት ዓፍየት ተሐብር። ከገድም ሓይሳም ሙተቅብለትነ፣ ለእግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ ልታም ሀላ፣ ወእግል ዮም ዲብ ልትሙማም ሀሌና፣ ወደሐን መየው።